ନେଉଳ ଓଡ଼ିଶାରେ ଥିବା ବନ୍ଦର ଏବଂ ସେଗୁଡ଼ିକର ନାଁ କହିଲୁ। ସାର୍ ଦୁଇ ପ୍ରକାରର ହନୁ ଆଉ ପାତି। କଣ? ଆଚ୍ଛା ମୁଁ ତତେ ବନ୍ଦର କଥା ପଚାରୁଛି ଆଉ ତୁ ମତେ ମାଙ୍କଡ ବିଷୟରେ କହୁଛୁ। ଆରେ ଗଧ, ମୁଁ ତତେ ଓଡ଼ିଶାର ଉପକୂଳରେ ଥିବା ବନ୍ଦର ନାଁ ଗୁଡାକ ପଚାରୁଛି। ଏଠି କଣ ହିନ୍ଦୀ କ୍ଲାସ ଚାଲିଛି? ସରି ସାର୍ ସରି କହୁଛି ସାର୍ ବନ୍ଦର ନାମ ହେଲା। ହଁ, ସମସ୍ତଙ୍କ ମୁହଁରେ ଲେଖା ହେଇଛି, ପଢି ପକା। ଆସୁନିଟି? କାନ ଧରିକି ବେଞ୍ଚ ଉପରେ ଠିଆ ହ। ସାର୍ ମୁଁ କହିବି ପାରାଦୀପ, ଗୋପାଳପୁର, ଧାମରା, ଚାନ୍ଦିପୁର। ଏତିକି କଣ? ଆଉ କଣ ସବୁ ପୋତି ହେଇଗଲା? ସାର୍ ଆଉ ଅଧେ ଗିଣ୍ଟୁ କହିବ। ଆଇଲେ ମୁଁ କାହିଁକି ଅଧେ କହିବି? ତୋ ପତ୍ନଲା ତୁ ଉତ୍ତର ଦଉଲୁ। ଚୁପ୍, ସବୁ ପିଲା ଉତ୍ତର ଦେବେ। ଆଉ ଯେତେ ସବୁ ବନ୍ଦର ରହିଲା ତାର ନାଁ କହ। କହୁଛି ତାହେଲେ ପଲ୍ଲୁର, ଅତ୍ତଲାଙ୍ଗ, ତୁଲାମଲ୍ଲି, ବୟାବଲପୁଲ, ଦଟ୍ଟା ଧାଲା ଆଉ ଆଣ୍ଟୁଲି। ଆଞ୍ଚୁଡ଼ି ନା ରାମ୍ପୁଡ଼ି? ତା ନା ଇଞ୍ଚୁଡ଼ି। ହଉ, ଆଜି ପାରାଦୀପ ବନ୍ଦର ବିଷୟରେ ପଢା ହବ। ସାର୍ ଆମେ ପଢିବୁନି। କଣ କହିଲୁ? ପଢିବୁନି? ବାହାର ମୋ କ୍ଲାସରୁ। ସାର୍ ଆପଣ ବୁଝିପାରିଲେନି। ଆଉ ମୋ କହିବା ଅର୍ଥ ହେଲା ଆମେ ପାରାଦୀପ ବିଷୟରେ ବହିରେ ପଢିବୁନି, ଆଖିରେ ପଢିବୁ। ମାନେ ଆମେ ପାରାଦୀପ ବନ୍ଦର ବୁଲିଯିବୁ। ସେଠାରେ ଶିପ, ବୋଟ, ସମୁଦ୍ର ସବୁ ବିଷୟକୁ ପ୍ରାକ୍ଟିକାଲରେ ପଢେଇ ଦେବେ। ଆଉ ବାପା, ମୁଁ କେବେ ବନ୍ଦର ଦେଖିନି କି ଜାହାଜ ଦେଖିନି। ନଟିଆ ଠିକ କଥା କହିଛି। ଆମେ ପାରାଦୀପ ବନ୍ଦର ଯିବୁ। ପ୍ଲିଜ ପ୍ଲିଜ ବାପା, ଆମେ ଯିବୁ। ଆରେ ବାସ୍ ବାସ୍, ସବୁ ବସ। ଏତେ ହାଲା କାହିଁ କରୁଛ? ଠିକ ଅଛି, ଆସନ୍ତା କାଲି ସକାଳ 7ଟାରେ ସମସ୍ତେ ରେଡି ହେଇକି ରହିଥିବ। ବସରେ ପାରାଦୀପ ଯିବା। ସେପଟ କୂଳକୁ ତ ଆଖି ପାଉନି। ଆରେ ଗଧ, ଏଇଠି ନଈ ନୁହେଁ, ସମୁଦ୍ର। ୟାରି ନା ସମୁଦ୍ର? ମୁଁ ଆଜି ଜୀବନରେ ପ୍ରଥମେ ଦେଖିଲି। ଆଉ ଆରେ ଏଇ ସମୁଦ୍ର ଭିତରକୁ ମଛୁଆଳି ମାନେ ଡଙ୍ଗା ନେଇ ବଜ ବଜ କଙ୍କଡା, ମାଛ ସବୁ ଧରି ବୋହି ଆଣନ୍ତି। କୁଇଣ୍ଟାଲ କୁଇଣ୍ଟାଲ ମାଛ ଧରି ଶୁଖୁଆ କରି ବିକନ୍ତି। ବାପା, ଆମେ ଜାହାଜ ବୋଟ ଭିତର ବୁଲିକି ଦେଖିବୁ। ହଁ ମା, ଚାଲ ଭିତରେ ଯାଇ ବୁଲି ଆସିବ। ସମସ୍ତେ ସିଡିରେ ହୁସିଆରେ ଚଢିବ, ନହେଲେ ଗୋଡ ଖସି ପାଣିରେ ପଡିଲେ ତିମିକି ସାର୍କ ପେଟରେ ପଶିବ। ଦେଖିଲୁ ଜାହାଜ ଭିତରେ କେତେ ସୁନ୍ଦର ହେଇଛି। ହଁ ଲୋ ପୂଜା, ଜାହାଜ ଭିତରେ ଏମିତିଆ ବୋଲି ମୁଁ କେବେ ବି ଦେଖି ନଥିଲି। ବଢିଆ ହେଇଛି ନା? ହଉ, ଚାଲ ଏଥର ବାହାରକୁ ଯିବା। ସମୁଦ୍ର କୂଳ ଆଡେ ଟିକେ ବୁଲି ଆସିବା।
ଆରେ ଡାଙ୍ଗ ଦେଖ ରେ ସମୁଦ୍ର ଫୁଲ ହେଲେ ବିନା ମାଟିରେ କେମିତି ପାଣିରେ ସିଏ ଚେର ଲମ୍ବେଇ ଠିଆ ହେଇଛି। ଗଲୁ ହାତ ଗୋଳେଇ ଗୋଟେ ନେଇ ଆସେ, ଘରେ ନେଇ ଆମେ ପାଣି କୁଣ୍ଡରେ ରଖି ସବୁଦିନ ବଲ ପରି ଖେଳିବା। ଆଉ ହଁ ନେଉଳ ଭାଇ ବାହାର କରୁଛି। କଣ ହେଲା ଫୁଲଟେ? ରା ମୁଁ ନେବି, ତୁ ହାତ ବାନ୍ଧି ତୁ ଛାଡ। ଆଲେ କଣ ଲବୁ ସେ ଫୁଲକୁ ସେଇଟା ଆମେ ଆଗ ଦେଖିଛୁ, ମାନେ ଆମେ ନବୁ। লাই লটিয়া লব লটিয়া আলে দেখিবা আলে গোটে বলিয়া ফুলতে থামুতলে ভাত দিলে কুচি তেতেই দাদা লেকি পুটাକୁ ଦେଇ ଦେ ରୁହ ସେଟାକୁ ମୁଁ ନେବି। ଆରେ ଶୁଭୁନି କି କହୁଛି ପରା ରୁହ। ଆରେ ମୁଁ ନେବି। ନାଇଁ ସେଇଟା ମୋର, ସେଇଟା ମୁଁ ନେବି, ତୁ ମତେ ଦେ। ବେତି ଲାଙ୍ଗ ଦେଖ ତ ନାଲେ ଲାଇଲା ଲତିଆ ଦାଦା ତୁ ଆଲେ। ଆରେ କେନ୍ତୁ ଛାଡ ତ କହୁଛି, ଆରେ ମୋ ବେକକୁ ଛାଡେ, ଆରେ କେନ୍ତୁ ଛାଡ ତ କହୁଛି। ଏ ଦେଖିବା କେମିତି ଆଣିବ ମୋର ଏଇଟା। ନଟିଆ ଭାଇ ତୁ ମତେ ପାଣିକି ଠେଲିଦେଲୁ। ତତେ ମୁଁ ଜମା ଛାଡ଼ିବିନି। ମୁଁ ପାଇଗଲି। ପୂଜା ତୋ ପାଇଁ ମୁଁ ଗୋଟେ ବଢିଆ ଫୁଲ ଆଣିଛି, ଦେଖ। ସତରେ ନଟିଆ? କାଇଁ ଦେଖି। ପୂଜା ଏଇ ନେ ବଢିଆ ଫୁଲଟେ ହେଇଛି। ମାରିଦେଲେ। ୱାଓ କେତେ ବଢିଆ ହେଇଛି। କାମୁଡି ଦେଲେ लो, ଏଟା କୋନଟା? এইটা মোর। আলো মালো ও মালো পড়িয়ে গেল লো, মালো পড়িয়ে গেল লো। ଏଥର ମୁଁ ଏଇଟା ଘରକୁ ନେବି। ବାନ୍ଧିଲାରେ ଏଇଟା କଣିକିରେ। କେହି ଧରି ପାରିବେନି, ଏଇଟା ମୋ ଭାଗ୍ୟରେ ଅଛି। ଏଇଟା କଣ ମୋ ଗୁଡେ ହେଇଗଲାଣି। ଭଗବାନ ଏଇଟା ଫୁଲ ନା ଯିବ। আরে কোন হচ্ছে এটি? তোমাকে বুলিବାକୁ ডাকিলি ଆଉ ତମେ ଏଠି ପାଣିରେ ଗାଧଉଛ? ସାର୍ ଆମେ ଗାଧଉନୁ, ସେ ଫୁଲକୁ ଧରିବା ପାଇଁ ଗୁଡିଆ ହଉଛୁ। हे भगवान, अरे जांगो छाड़ देखू। अरे सेटा फूल नुहे, जेलीफिश। डंका मार दो, छाड़ देखू। कौन जेलीफिश? माने खाइले जेली भलिया लागिबो। ताले मु घर को नेबी, मो बो मते भाजी के दबा, भारी मजा लागिबो। बापालो मार देलो। भातो। अरे हे ये पिलार के महादुष्ट अछती, से जेलीफिश से को खेलुछ? हां जा सबु। मते त नेलो भाई याकु समुद्र फुल बोली कहला, मु कोन जानि थिली। चुप, कहला समुद्र फूल, सेटा जेलीफिश थिला। सर जेलीफिश कोन? एगुडा तो सत्तरे फुल पर देखा जाउछंती। हम समस्त हाथ रे फोड़ी पकेइला, भारी जोरे काटुची। अरे पिला माने एहा को सामुद्रिक जीव, या नामर फिश लागले भी एहा को माछो कुआ हबनी। एमानकर मस्तिष्क, हृदपिंड, अस्थि किंबा रक्त शरीर रे न थाए। 90% जल एमानक शरीर रे रहिछि। कूल भाग को आसिले एमानक शरीर रु जल सब सूर्य किरण पे बाष्प होई मरि जांती। पिला माने बुझी परलो? जेलीफिश बहुत प्रकार अछंती। गोटे प्रकार जेलीफिश बहुत विषधर थांती। सेमाने मनुष्य को डंक मारिले असह्य कष्ट हुए, आ बेले बेले मनुष्य ही मरि जांती। आउ केते जेलीफिश खाद्य रूपे ग्रहण करा जाए। अरे एते कथा किए जानि छी? हे भगवान, एबे आम अवस्था कोन हबो? तम मानकर बेला भलो,
ये प्रकार जेलीफिश डंक मारिले बेसी किछि क्षति हुएनी। मारिथिवा जगह भारी बिंधे। एमाने आत्मरक्षा पई डंक मारती। बुझिलो पिले? चलो सबू एबे मेडिकल सेठी डाक्टर को देखे मेडिसिन नबाक पड़िबो। ए नेउଳ भाई की किछि जाने नाही तारी पाई मु सब बेले विपद रे पडुछ तते छाड़बिनी रा तू आड़े जिबाती ए नेउଳ भाई रा अरे अरे रो रे अरे मोते भी पड़ी ना अरे रोवलु अरे रो रे डांगो रो सुनु किंतु सेटा कोन थिला फुल्लो नहीं किस तोरी पई मु पूजा पड़ा खइलु दो तते रोइना अले हे लते खाली तले आलो मु कालो दानी देली मते ना फुला वाला देखा गला मु कालो काली दादी कोन करखंतु सर ये पिला लोग आपण केमिति संभाळतती? कुओनी मोरी भाग्य रे मन सब थिलो।